ວກເຮົານີ້ໄປຫຼົງສະລະນະພາຍນອກກັນ, ໄປຫຼົງຮູບທາດເປັນສະລະນະ, ໄປຫຼົງນາມທາດເປັນສະລະນະ. ພວກເຮົາກໍເລີຍບໍ່ສາມາດຮູ້ແຈ້ງໃນທຳໄດ້, ບໍ່ສາມາດບັນລຸທຳໄດ້. ໄປສຶກສາທຳມະກັບຄູບາອາຈານມາຈົນອາຍຸ ໂອ້ຍ 80 ແລ້ວບາງຄົນ ຍັງໄປຫຼົງຮູບທາດເປັນສະລະນະຢູ່, ຍັງໄປຫຼົງນາມທາດເປັນສະລະນະຢູ່. ເວົ້າມາແລ້ວມັນກໍໜ້າເຈັບໃຈເນາະ. ມີຜູ້ທີ່ບັນລຸທຳຫຼາຍຄົນມາກໃນໂລກໃບນີ້, ແຕ່ກັບສອນໃຫ້ຫຼິ້ນຢູ່ກັບຮູບທາດ, ຫຼິ້ນຢູ່ກັບນາມທາດ. ບໍ່ມີຜູ້ໃດພໍທີ່ຈະເພິ່ງພາອາໄສໄດ້ເລີຍ. ໂອ້ ພະພຸດທະສາສະໜານີ້ ພະພຸດທະເຈົ້າກວ່າຈະສ້າງຂຶ້ນມາໄດ້ສົມບູນໄດ້ນີ້ ພະພຸດທະເຈົ້າຕ້ອງລຳບາກຂະໜາດໃດ? ພະພຸດທະເຈົ້າພະຍາຍາມຊີ້ບອກວ່າຮູບທາດນາມທາດເປັນອະນັດຕາ, ມັນບໍ່ແມ່ນສະລະນະທີ່ແທ້ຈິງ. ແຕ່ຊຸມື້ນີ້ທຸກຄົນບົນໂລກໃບນີ້ ຄູບາອາຈານທັງຫຼາຍ ກັບສອນໃຫ້ຫຼົງໃນຮູບທາດເປັນສະລະນະ, ຫຼົງໃນນາມທາດເປັນສະລະນະ, ທັງໆທີ່ຮູບທາດນາມທາດມັນບໍ່ແມ່ນສະລະນະທີ່ແທ້ຈິງ. ສະລະນະທີ່ແທ້ຈິງກໍຄືຈິດຂອງພວກເຮົາ. ຈິດຂອງພວກເຮົາມັນເປັນສະລະນະທີ່ແທ້ຈິງ, ມັນເປັນທາດວ່າງເປົ່າໃສບໍລິສຸດ. ຈິດເຮົາເປັນອະມະຕະທາດ, ຟັງປຽງ, ອະມະຕະທາດ. ເປັນທາດທີ່ບໍ່ເກີດບໍ່ດັບ, ບໍ່ໄປບໍ່ມາ, ບໍ່ມືດບໍ່ແຈ້ງ, ບໍ່ມີບຸນບາບດີຊົ່ວກຸສົນອະກຸສົນ. ເປັນທຳມະທາດ, ເປັນທາດທີ່ມີມາກ່ອນທຸກສັບພະສິ່ງເລີຍ, ເປັນສຸນຍະຕາທາດ, ເປັນທາດທີ່ວ່າງເປົ່າໃສໆ, ເປັນນິບພານທາດ, ເປັນທາດທີ່ບໍ່ກ່ຽວຂ້ອງກັບການປຸງແຕ່ງໃດໆ. ເປັນທາດຊີໂຣ, ເປັນທາດທີ່ມັນເປັນສູນຢູ່ຕະຫຼອດເວລາ, ມັນບໍ່ມີການເວລາເລີຍຢູ່ໃນນີ້. ມັນເປັນປັດຈຸບັນທາດຢູ່ຕະຫຼອດ, ບໍລິສຸດຢູ່ຕະຫຼອດ, ຕຳຕາຕຳໃຈພວກເຮົາຢູ່ຕະຫຼອດ. ນີ້ຄືສະລະນະທີ່ແທ້ຈິງ, ເອີ້ນວ່າພະສັດທຳ. ເຮົາມີຄວາມຈິງຢູ່ກັບເຮົາຕະຫຼອດ, ເຮົາມີທຳມະຊຶ່ງເປັນແກ່ນທຳຢູ່ກັບເຮົາຕະຫຼອດ. ພະພຸດທະເຈົ້າຈຶ່ງບອກວ່າທຳມະນີ້ມີຢູ່ແລ້ວທີ່ຈິດ, ກໍຈິດເຮົານີ້ແຫຼະຄືທຳ. ຜູ້ໃດເຫັນທຳ ຜູ້ນັ້ນກໍເຫັນເຮົາ, ເຫັນພະຕະຖາຄົດ, ເພາະພະຕະຖາຄົດກໍຄືທຳ, ຄືທຳມະທາດ, ຄືຈິດເດີມແທ້, ເປັນທຳມະທາດທີ່ມັນບໍລິສຸດຢູ່ແລ້ວ, ຈິດເຮົາ. ມັນແຄ່ຕ້ອງການຮຽນຮູ້ຊື່ໆ, ຈິດເຮົາ ມັນຂາດອົງປັນຍາ, ຈິດເຮົາ ມັນຕ້ອງການຮຽນຮູ້ຕົວເອງວ່າຕົວເອງເປັນທາດອີ່ຫຍັງກັນແນ່, ແລ້ວກໍຮຽນຮູ້ທຸກສິ່ງທຸກຢ່າງພາຍນອກດ້ວຍ. ການທີ່ຈິດພວກເຮົາມັນຈະຮຽນຮູ້ທຸກສິ່ງທຸກຢ່າງໄດ້, ມັນຕ້ອງສ້າງນາມທາດຂຶ້ນມາເປັນເຄື່ອງມື. ເມື່ອຈິດໄດ້ສ້າງນາມທາດຂຶ້ນມາເປັນເຄື່ອງມືແລ້ວ, ຈິດກໍໂງ່ອາໄສເຄື່ອງມືນີ້, ລືມໄປແລ້ວວ່າເຈົ້າຂອງສ້າງມາເປັນເຄື່ອງມືຊົ່ວຄາວ. ເພາະຄວາມບໍ່ຮູ້ນີ້ແຫຼະ, ເພາະອະວິຊຊາຄວາມບໍ່ຮູ້ນີ້ແຫຼະ. ບໍ່ຮູ້ກໍຮູ້ຊະຕິ, ນີ້ມັນງ່າຍໆແຄ່ນີ້ເອງ. ບໍ່ຮູ້ກໍຮູ້ຊະ, ແຄ່ນັ້ນເອງ. ແຕ່ກໍບໍ່ມີຜູ້ໃດສອນໃຫ້ຮູ້, ໃຫ້ຕື່ນຮູ້. ພໍຈິດໄດ້ສ້າງນາມທາດຂຶ້ນມາ ກໍຫຼົງນາມທາດເປັນສະລະນະລະທີນີ້. ທີນີ້ກໍອາໄສນາມທາດປຸງແຕ່ງໄປຍຶດຖືຮູບທາດຕໍ່, ຫຼົງຍຶດຮູບທາດເປັນສະລະນະອີກຊັ້ນໜຶ່ງ. ເອີ້ນວ່າສົ່ງຈິດອອກນອກສອງສະເຕັບແລ້ວນະນີ້. ສະເຕັບແລກ ຈິດໄປເກາະນາມທາດ, ນີ້ຄືສົ່ງຈິດອອກນອກສະເຕັບແລກ. ເນຍ ສຽງເນຍ ຄັນເຮົາໄຫຼໄປກັບສຽງນີ້, ໄຫຼໄປກັບມະໂນພາບທີ່ເຮົານຶກ, ໄຫຼໄປກັບອາລົມທີ່ມັນເປັນຕອນນີ້, ໄຫຼໄປກັບອາການທີ່ຮັບຮູ້ຢູ່ຕອນນີ້. ຄັນໄຫຼໄປກັບອາການໝູ່ນີ້, ນີ້ຄືການສົ່ງຈິດອອກນອກ, ເອີ້ນວ່າຈິດມັນເກາະນາມທາດ. ນີ້ຄືການຫຼົງສະລະນະ ສະເຕັບທີໜຶ່ງ. ແລ້ວທີນີ້ກໍປຸງແຕ່ງຖືຄອງວ່ານີ້ຄືຮ່າງກາຍເຮົາ, ທຸກສິ່ງທຸກຢ່າງເປັນເຮົາ, ເປັນຂອງຂອງເຮົາໝົດ. ນີ້ຄືສົ່ງຈິດອອກນອກສະເຕັບທີສອງ, ຫຼົງຍຶດຖືຮູບທາດເປັນສະລະນະອີກທີນີ້. ໄປກັນໃຫຍ່ກັນໂຕເລີຍທີນີ້, ໄປສ້າງພະພຸດທະຮູບ, ສ້າງວັດຖຸທາດເຕັມໂລກເລີຍ, ກໍບອກວ່າໄດ້ບຸນໄດ້ນັ້ນໄດ້ນີ້. ໂອ້ຍ ນັ້ນມັນຫຼົງຮູບທາດ, ຫຼົງສະລະນະພາຍນອກກັນ. ພະພຸດທະເຈົ້າອົງໃດສອນໃຫ້ໄປຫຼົງສະລະນະພາຍນອກ? ພະພຸດທະເຈົ້າອົງໃດສອນວ່າຮູບທາດເປັນສະລະນະ, ນາມທາດເປັນສະລະນະ? ຜູ້ໃດສອນ? ພະພຸດທະເຈົ້າລ້ວນແລ້ວແຕ່ຊີ້ລົງທີ່ເລື່ອງດຽວ ຄືຮູບທາດ ນາມທາດນີ້ເປັນອະນັດຕາ. ມັນບໍ່ແມ່ນສະລະນະທີ່ແທ້ຈິງ. ພວກເຮົາກໍເລີຍບັນລຸທຳກັນບໍ່ໄດ້, ສຶກສາທຳມະຈົນອາຍຸເຖົ້າປານນີ້ແລ້ວ ກໍຍັງບັນລຸທຳກັນບໍ່ໄດ້, ຈັບຫຼັກທຳບໍ່ໄດ້, ກໍເລີຍເອົາເງິນໄປຊື້ບຸນເຕັມໂລກເລີຍຊຸມື້ນີ້. ເອອາກໍເອົາເງິນຊື້ບຸນ. ບຸນມັນເປັນຄວາມສຸກອີ່ມໃຈ, ມັນເປັນນາມທາດ. ເຮົາຄິດປຸງແຕ່ງສ້າງສິ່ງທີ່ເອີ້ນວ່າບຸນຂຶ້ນມາ. ບຸນມັນເປັນຄວາມສຸກອີ່ມໃຈ, ມັນເປັນອາລົມສຸກ. ມັນຫຼິ້ນຢູ່ກັບອາລົມນັ້ນແຫຼະ, ຄືຫຼິ້ນຢູ່ກັບນາມທາດ. ມັນກໍເລີຍໄປເກີດ. ພະພຸດທະເຈົ້າບໍ່ໄດ້ສອນໃຫ້ເກີດ, ພະພຸດທະເຈົ້າສອນໃຫ້ວ່າຮູບທາດ ນາມທາດນັ້ນ ມັນເປັນວັດຕະສົງສານ, ມັນເປັນວັດຕະຂອງການປຸງແຕ່ງວົນໆ. ເມື່ອຈິດທີ່ປະກອບໄປດ້ວຍອະວິຊຊາໄປຫຼົງອາໄສຮູບທາດນາມທາດແລ້ວ, ຈິດຈຶ່ງວຽນວ່າຍຢູ່ໃນວັດຕະແຫ່ງຮູບທາດນາມທາດ ບໍ່ຈົບບໍ່ສິ້ນ, ເປັນອິນຟິນິຕີ. ຕ້ອງມີປາດຜູ້ມີປັນຍາມາຊີ້ ມາບອກ ມາອະທິບາຍໃຫ້ມັນຊັດ ເອີ້ນວ່າທວນກະແສ ກໍມາຕື່ນຮູ້ຢູ່ພາຍໃນ. ເມື່ອພວກເຮົາຕື່ນຮູ້ຢູ່ພາຍໃນນີ້ ເຮົາຈະເຫັນທຳໃນທຳ, ເຮົາຈະເຫັນນາມທາດນີ້ ມັນເປັນອະນັດຕານີ້, ເຮົາຈະເຫັນເລີຍ ໄອ້ສຽງທີ່ເວົ້າຢູ່ນີ້ ມັນບໍ່ແມ່ນເຮົາ, ມະໂນພາບນີ້ ມັນບໍ່ແມ່ນເຮົາ, ອາລົມມັນບໍ່ແມ່ນເຮົາ, ອາການຮູ້ຢູ່ນີ້ ມັນກໍບໍ່ແມ່ນເຮົາ. ເຮົາຈະເຫັນເລີຍນີ້. ນີ້ເອີ້ນວ່າການເຫັນທຳໃນທຳ, ເຫັນອະນັດຕາໃນສະພາວະປຸງແຕ່ງ. ເຫັນໄດ້ບໍ່? ສຽງທີ່ເວົ້າຢູ່ນີ້ ມັນເປັນອະນັດຕາ, ເຫັນໄດ້ບໍ່? ມັນບໍ່ແມ່ນເຮົາ ສຽງນີ້. ແຄ່ເຮົາແຄ່ສັງເກດເລື້ອຍໆ, ບອກເຈົ້າຂອງ, ສອນເຈົ້າຂອງເລື້ອຍໆວ່າ ໄອ້ສຽງນີ້ມັນບໍ່ແມ່ນເຮົານີ້, ເຫັນໄດ້ບໍ່ນີ້? ມັນບໍ່ແມ່ນເຮົາ, ມັນເປັນອາການຊື່ໆ, ຈັບຕ້ອງບໍ່ໄດ້, ເຫັນໄດ້ບໍ່? ເຫັນໄດ້ບໍ່ວ່າໄອ້ສຽງນີ້ຈັບຕ້ອງບໍ່ໄດ້, ປັ້ນເປັນກ້ອນກໍບໍ່ໄດ້, ເຫັນໄດ້ບໍ່? ມະໂນພາບຈັບກໍບໍ່ໄດ້, ປັ້ນເປັນກ້ອນກໍບໍ່ໄດ້, ອາລົມຈັບກໍບໍ່ໄດ້, ປັ້ນເປັນກ້ອນກໍບໍ່ໄດ້, ອາການຮູ້ກໍຈັບບໍ່ໄດ້, ປັ້ນເປັນກ້ອນກໍບໍ່ໄດ້, ເຫັນໄດ້ບໍ່? ງ່າຍໆແຄ່ນີ້. ຄັນເຫັນໄດ້ປຸບ ໂອ້ຍ ຕຽມນ້ຳຕາລ່ວງໄຫ້ງາກໆນີ້. ເມື່ອເຮົາຍຶດຖືນາມທາດບໍ່ໄດ້ ເພາະວ່າມັນເປັນອະນັດຕາ, ເຫັນໄດ້ເຕັມຫົວໃຈແລ້ວ ຈິດນີ້ມັນຈະຫຼຸດອອກຈາກການຫຼົງຍຶດນາມທາດເລີຍ. ເມື່ອຈິດບໍ່ໂງ່ຍຶດນາມທາດ ເພາະຮູ້ແຈ້ງວ່ານາມທາດເປັນອະນັດຕາ, ຈິດຈະຫຼຸດອອກຈາກນາມທາດ, ຈິດຈະຮູ້ແຈ້ງໃນຕົວເອງວ່າຕົວເອງຄືທາດບໍລິສຸດ. ມັນຈະເກີດອົງຄວາມຮູ້ແຫ່ງປັນຍາ ສະຫວ່າງຈ້າຂຶ້ນມາໃນເນື້ອທາດ. ແລ້ວທີນີ້ພໍຈິດມັນຮູ້ແຈ້ງແບບນີ້ແລ້ວນະ, ຈິດຈະບໍ່ໂງ່ຍຶດນາມທາດອີກຕໍ່ໄປ, ເອີ້ນວ່າຈິດບໍ່ເກີດແລ້ວ. ນີ້ຄືຕົນເປັນທີ່ເພິ່ງແຫ່ງຕົນ. ຈິດມັນພໍ້ສະລະນະທີ່ແທ້ຈິງ ຄືຕົວເອງນັ້ນແຫຼະ ຄືສະລະນະ. ເຂົ້າໃຈວ່າຕົນເປັນທີ່ເພິ່ງແຫ່ງຕົນນີ້ ກໍຈິດເຮົານີ້ແຫຼະຄືທຳມະທາດ, ຈິດເຮົາຄືຈິດດຽວກັນກັບພະພຸດທະເຈົ້າທັງໝົດເລີຍ. ຄວາມວ່າງເປົ່າໃສໆທີ່ກືນໄປທັງອະນັນຕະຈັກກະວານ ນັ້ນແຫຼະຄືຈິດພວກເຮົາ. ຄັນເຮົາເຂົ້າເຖິງແລ້ວນະ ໂອ້ຍ ເຮົາຈະຮູ້ເລີຍວ່າເຮົາກັບພະພຸດທະເຈົ້າກັບສັດໂລກດວງຈິດທັງໝົດນີ້ ບໍ່ວ່າຈະເປັນພຸດທະ ບໍ່ວ່າຈະເປັນສັດໂລກ ເປັນຈິດທີ່ເປັນເນື້ອແຫ່ງຄວາມວ່າງເປົ່າໃສໆ ເປັນເນື້ອດຽວກັນທັງໝົດ. ຄ້າຍໆກັບວ່າ ນ້ຳໃນມະຫາສະໝຸດເນາະ ຄັນແບ່ງເປັນຢົດ ເຮົາໄປເອົາຢົດນ້ຳໃນມະຫາສະໝຸດມາຄົນລະຢົດ ຄົນລະຢົດ ມາໃສ່ໃນພາຊະນະຂອງພວກເຮົາ ໃສ່ພາຊະນະຂອງສັດ ມະຫາສານ ນັບບໍ່ໄດ້ ເປັນອິນຟິນິຕີເລີຍ. ຢົດນ້ຳຈັກວ່າຈັກ ໂອ້ຍ ນັບບໍ່ໄດ້ແລ້ວ ເປັນຈັກວ່າຈັກອິນຟິນິຕີຢົດນີ້. ມື້ໜຶ່ງທີ່ເຮົາເອົາຢົດນ້ຳຂອງເຮົານີ້ເທຄືນສູ່ມະຫາສະໝຸດ ເຮົາຈະກາຍເປັນທຸກຢ່າງໃນມະຫາສະໝຸດເລີຍ. ມັນແບ່ງບໍ່ໄດ້ດອກວ່າຢົດນ້ຳຜູ້ໃດເປັນຢົດນ້ຳຜູ້ໃດອະ ເພາະວ່າມັນເປັນເນື້ອດຽວກັນໝົດເລີຍອະ. ເຂົ້າໃຈບໍ່? ນັ້ນລະ ພະພຸດທະເຈົ້ານີ້ເພິ່ນຕັດສະຮູ້ດ້ວຍຕົວພະອົງເອງ, ເພິ່ນຮູ້ແຈ້ງດ້ວຍຕົວເອງວ່າ ໂອ້ຍ ຈິດເຮົານີ້ມັນເປັນທາດບໍລິສຸດແບບນີ້, ມັນກືນໄປກັບອະນັນຕະຈັກກະວານແບບນີ້, ມັນຮູ້ໄດ້ໝົດ ເພາະວ່າທຸກຢ່າງມັນຢູ່ໃນຈິດເຮົາໝົດເລີຍ, ໜຶ່ງດຽວໃນທັງໝົດ, ທັງໝົດໃນໜຶ່ງດຽວ. ຄັນຮູ້ຈິດແລ້ວກໍຮູ້ທັງໝົດໃນອະນັນຕະຈັກກະວານ, ມັນຮູ້ໝົດເລີຍ, ມັນເປັນເນື້ອດຽວກັນໝົດເລີຍນະ, ເຂົ້າໃຈບໍ່? ທາດໃສໆນີ້ມັນກືນໄປກັບທຸກຢ່າງເລີຍ. ຈັກກະວານນີ້ອາໄສຢູ່ໃນຄວາມໃສໆ, ຄວາມມືດກໍອາໄສຢູ່ໃນຄວາມໃສໆ, ຄວາມແຈ້ງກໍອາໄສຢູ່ໃນຄວາມໃສໆ. ເຂົ້າໃຈບໍ່ເນຍ? ພວກເຮົາລອງລົບຮ່າງກາຍນີ້ຖິ້ມໄປ, ລົບນາມທາດຖິ້ມໄປ, ລົບຄວາມຄິດນຶກອາລົມອາການຮູ້ເນີ້ຍ ລົບຖິ້ມໄປເບິ່ງເປັນຫຍັງ. ເອີ້ນວ່າລົບຮູບທາດ ລົບນາມທາດຖິ້ມໄປ ມັນຈະເຫຼືອແຕ່ຈິດໃສໆຢູ່. ໄອ້ທາດໃສໆນີ້ແຫຼະ ມັນສ້າງນາມທາດຂຶ້ນມາ ເປັນຄວາມຄິດນຶກອາລົມມາຫໍ່ຫຸ້ມຕົວເອງໄວ້. ເຮົາກໍມາຫຼົງອາລົມ ຫຼົງຄວາມຄິດນຶກ ຫຼົງອາການຮູ້ ຖືຄອງອາການໝູ່ນີ້ວ່າເປັນເຮົາ. ມັນກໍເລີຍກາຍເປັນວ່າ ຕິດຢູ່ໃນວັດຕະສົງສານ ເປັນວັດຕະຂອງການປຸງແຕ່ງ. ເນີ້ຍ ທຳມະເປັນເລື່ອງງ່າຍໆແຄ່ນີ້. ໂອ້ ໂຄດງ່າຍ ໂຄດງ່າຍມາກໆ. ທີນີ້ ເມື່ອເຮົາໄດ້ເຂົ້າໃຈວ່າ ເຮົາຄືຈິດ ຄືທາດວ່າງເປົ່າໃສບໍລິສຸດ, ນາມທາດນີ້ມັນບໍ່ແມ່ນສະລະນະເຮົາ, ຮູບທາດກໍບໍ່ແມ່ນສະລະນະເຮົາ. ເພາະງານນີ້ ພວກເຮົາພິຈາລະນາເບິ່ງເດີ. ແລ້ວຄົນບົນໂລກບັດນີ້ເອົາຮ່າງກາຍໄປປະຕິບັດ ນັ້ນຄືການຫຼິ້ນຢູ່ກັບຮູບທາດນະ. ເອົາຮ່າງກາຍໄປປະຕິບັດ ໝາຍຄວາມວ່າເຮົາເຊື່ອວ່າເຮົາເປັນມະນຸດ ທັງໆທີ່ເຮົາຄືຈິດ ຄືທາດວ່າງເປົ່າໃສບໍລິສຸດ. ຈິດບໍ່ເຄີຍເປັນມະນຸດນະ. ເຂົ້າໃຈຕົງນີ້ໃຫ້ໄດ້ກ່ອນ. ພວກເຮົາບໍ່ເຄີຍເກີດເປັນມະນຸດ, ເຮົາບໍ່ເຄີຍເກີດຂຶ້ນມາບົນໂລກໃບນີ້. ມັນເປັນແຕ່ພຽງທາດວ່າງເປົ່າໃສບໍລິສຸດ, ອາໄສນາມທາດກະເພື່ອມ ກະເພື່ອມ ກະເພື່ອມ ສ້າງສຽງ ສ້າງພາບ ສ້າງອາລົມ ສ້າງອາການຮັບຮູ້ຂຶ້ນມາ. ແລ້ວມັນກໍປຸງແຕ່ງໃຫ້ຄ່າ ໃຫ້ຄວາມໝາຍວ່າຕອນນີ້ເຮົາເປັນຄົນ. ພໍຮ່າງກາຍນີ້ແຕກສະຫຼາຍໄປ ມັນກໍໄປຫາພາຊະນະໃໝ່ ແລ້ວມັນກໍປຸງແຕ່ງຖືຄອງວ່າ ຕອນນີ້ເຮົາເປັນໝາ, ຕອນນີ້ເຮົາເປັນເຕົ່າ, ຕອນນີ້ເຮົາເປັນກະຕ່າຍ, ຕອນນີ້ເຮົາເປັນເປັດ ເປັນໄກ່, ຕອນນີ້ເຮົາເປັນງູ, ຕອນນີ້ເຮົາເປັນນົກ, ຕອນນີ້ເຮົາເປັນກະປອມ, ຕອນນີ້ເຮົາເປັນກຸດຈີຂີ້. ພວກເຮົາປຸງແຕ່ງຖືຄອງໃຫ້ຄ່າວ່າ ອັນນີ້ຄືບ້ານເຮົາ, ບ້ານຫຼັງນີ້ລາຄາເທົ່ານີ້, ບ້ານຫຼັງນີ້ເຮັດມາຈາກປູນ, ເຮັດມາຈາກພລາສຕິກ, ເຮັດມາຈາກໄມ້. ເຮົາປັ້ນແຕ່ງໃຫ້ຄ່າກັບສິ່ງທີ່ເຮົາເຫັນ, ເຮົາໃຫ້ຄ່າກັບສິ່ງທີ່ເຮົາໄດ້ຍິນ, ເຮົາໃຫ້ຄ່າກັບກິ່ນ ກັບລົດ ກັບສຳຜັດ, ເຮົາໃຫ້ຄ່າກັບຮູບທາດ ໂດຍອາໄສນາມທາດໃຫ້ຄ່າ. ນາມທາດນີ້ມັນຈະໃຫ້ຄ່າກັບທຸກສິ່ງທຸກຢ່າງຢູ່ຕະຫຼອດ, ມັນເປັນໂຕປຸງແຕ່ງ. ສ່ວນຮູບທາດກໍເປັນພຽງຮູບ, ເປັນພຽງທາດ, ວັດຖຸທາດຂອງໂລກໃບນີ້. ແຕ່ເຮົາກັບມາຫຼົງຍຶດວ່ານີ້ຄືຮ່າງກາຍເຮົາ, ທັງໆທີ່ຮ່າງກາຍນີ້ມັນບໍ່ແມ່ນຂອງຜູ້ໃດ. ຈິດມັນໂງ່ ມັນມາອາໄສຊົ່ວຄາວ ເພື່ອຈະມາເຫັນຄວາມຈິງວ່າ ຮູບທາດ ນາມທາດ ບໍ່ແມ່ນເຮົາ, ບໍ່ແມ່ນສະລະນະທີ່ແທ້ຈິງ. ສະລະນະຂອງເຮົາຄືຈິດ, ຄືທາດຕົ້ນກຳເນີດ, ເປັນຕົ້ນທາດ, ເປັນທາດທີ່ວ່າງເປົ່າໃສໆເລີຍພວກເຮົາ. ນີ້ຄືຄວາມຈິງ. ມາສຶກສາເພື່ອມາຮູ້ຄວາມຈິງແຄ່ນີ້. ເຮົາຕ້ອງເຂົ້າໃຈຄວາມຈິງນີ້ໃຫ້ໄດ້ເລັວທີ່ສຸດ, ເພາະເວລາເຫຼືອບໍ່ມາກ. ຮ່າງກາຍນີ້ມັນຢູ່ໄດ້ບໍ່ດົນດອກ. ຢ່າລືມນະ, ຮ່າງກາຍນີ້ມັນເປັນຂອງຊົ່ວຄາວນະ, ມັນຢູ່ໄດ້ບໍ່ດົນນະ ຮ່າງກາຍນີ້ນະ. ຢ່າໄປຄິດວ່າຈະມີອາຍຸຍືນນະ, ມັນພ້ອມຈະຢຸດຫາຍໃຈໄດ້ຕະຫຼອດນະ ຮ່າງກາຍນີ້ ບອກໃຫ້. ພະພຸດທະເຈົ້າຈຶ່ງບອກວ່າ ຢ່າປະໝາດ, ທຸກຄົນໃຫ້ຕື່ນຮູ້ຢູ່ພາຍໃນ, ໃຫ້ເຫັນນາມທາດໃຫ້ໄດ້, ໃຫ້ເຫັນ, ໃຫ້ຍັງເຂົ້າໄປ, ໃຫ້ແຈ້ງໃຫ້ໄດ້ວ່າ ນາມທາດນີ້ເປັນອະນັດຕາ, ມັນບໍ່ມີໂຕຕົນ, ມັນບໍ່ແມ່ນເຮົາ, ບໍ່ແມ່ນຂອງເຮົາ, ຈັບຕ້ອງບໍ່ໄດ້. ສຽງນີ້ມັນເປັນທຳມະຊາດ, ມັນບໍ່ມີຜູ້ໃດເປັນເຈົ້າຂອງ, ບໍ່ແມ່ນເຮົາ. ມະໂນພາບເປັນທຳມະຊາດ, ບໍ່ມີຜູ້ໃດເປັນເຈົ້າຂອງ. ອາລົມເປັນທຳມະຊາດ. ອາລົມນີ້ມັນຕ້ອງມີອາລົມສຸກ, ມັນກໍເປັນທຳມະຊາດ, ອາລົມທຸກກໍເປັນທຳມະຊາດ, ເຂົ້າໃຈບໍ່ເນີ້ຍ? ສຽງນີ້ມັນຈະຄິດໄປໃນດ້ານກຸສົນ, ຄິດໄປໃນດ້ານອະກຸສົນ, ມັນກໍເປັນທຳມະຊາດຂອງໂລກສົມມຸດນີ້. ມະໂນພາບມັນຈະນຶກໄປໃນດ້ານກຸສົນ, ອະກຸສົນ, ມັນກໍເປັນທຳມະຊາດຂອງໂລກໃບນີ້. ອາລົມນີ້ມັນກໍມີອາລົມພໍໃຈບໍ່ພໍໃຈຊື່ໆ, ອາລົມສະຫງົບນີ້ກໍເປັນທຳມະຊາດຂອງໂລກໃບນີ້. ມັນຕ້ອງປຸງແຕ່ງແບບນີ້, ມັນເປັນທຳມະຊາດ. ເຂົ້າໃຈຄຳວ່າທຳມະຊາດບໍ່? ມັນບໍ່ມີຜູ້ໃດເປັນເຈົ້າຂອງ, ຢ່າໂງ່ຍຶດ. ເວລາທຸກມາກໍ ໂອ້ຍ ທຸກເຫຼືອເກີນ ທຸກເຫຼືອເກີນ ວ່າຊັ້ນ. ອາລົມທຸກມັນເປັນອາການຊື່ໆ ທີ່ເຮົາດັນໄປຫຼິ້ນກັບການປຸງແຕ່ງ ເຮົາໄປຄິດຢາກໃຫ້ມັນເປັນຈັ່ງຊີ້ ພໍມັນເປັນເຮົາກໍດີໃຈ ພໍມັນບໍ່ເປັນມັນກໍເສຍໃຈທຸກຂຶ້ນມາ. ເຮົາຢາກລ່ຳລວຍ ພໍມັນບໍ່ລ່ຳລວຍເຮົາກໍເລີຍທຸກ ພໍມັນລວຍຂຶ້ນມາເຮົາກໍເລີຍດີໃຈ. ເຂົ້າໃຈບໍ່ວ່າອາລົມມັນເກີດຂຶ້ນມາຈາກການທີ່ມັນບໍ່ເປັນຕາມທີ່ເຮົາຄິດ? ຄັນມັນເປັນຕາມທີ່ເຮົາຄິດ ມັນເກີດອາລົມຝ່າຍບວກ ຝ່າຍສຸກ. ຄັນມັນບໍ່ເປັນຕາມທີ່ເຮົາຄິດ ມັນຈະເກີດອາລົມຝ່າຍທຸກ. ມັນເປັນນາມທາດ. ຢ່າໄປຍຶດ ມັນທຸກກໍຊ່າງມັນ ມັນສຸກກໍຊ່າງມັນ ຄືມັນເປັນໄປຕາມທີ່ມັນຄິດກໍຊ່າງມັນ ມັນຈະບໍ່ເປັນຕາມທີ່ມັນຄິດກໍຊ່າງມັນ ມັນຈະບໍ່ມີອາລົມຫຍັງເລີຍກໍຊ່າງມັນ ມັນຈະສະຫງົບກໍຊ່າງມັນ ມັນບໍ່ມີເຮົາ. ນີ້ຄືແກ່ນ. ຂະນະທີ່ຮູ້ຢູ່ນີ້ ເຫັນໄດ້ບໍ່ ອາການຮູ້ ອາການຮັບຮູ້ຢູ່ຕອນນີ້ ມັນເປັນທຳມະຊາດ ມັນບໍ່ມີຜູ້ໃດເປັນເຈົ້າຂອງ. ເຫັນຄວາມຈິງຂໍ້ນີ້ໄດ້ບໍ່? ເຫັນໄດ້ກໍຈົບ ເຫັນໄດ້ກໍແຈ້ງໃນທຳ ພົ້ນທຸກ ແຄ່ນັ້ນເອງ. ມັນເປັນເລື່ອງແຄ່ພວກເຮົາຕື່ນຮູ້ຢູ່ພາຍໃນ ເອີ້ນວ່າຫຼັກສະຕິປັດຖານ. ພະອາຈານອະທິບາຍທຳມະນີ້ ຊີ້ໃຫ້ພວກເຮົາເຫັນທຳໃນທຳ ເອີ້ນວ່າທຳມານຸປັດສະນາສະຕິປັດຖານ. ອານິສົງຄື ພວກເຮົາບັນລຸທຳໃນຊາດນີ້ແນ່ໆ ລ້ານເປີເຊັນ ບໍ່ເກີນ 7 ມື້ 7 ເດືອນ ບໍ່ເກີນເດືອນຫຼອກນາ. ຟັງທຳມະພະອາຈານຊຸມື້ນະ ຕັ້ງສັດຈະຊຸມື້ ແລ້ວບໍ່ເກີນແນ່ໆ ລ້ານເປີເຊັນ ເພາະວ່າອາຈານອະທິບາຍຊັດມາກແລ້ວ. ທຳມະງ່າຍໆ ບໍ່ແມ່ນເລື່ອງຍາກ. ໃຫ້ຖິ້ມຂອງເກົ່າໃຫ້ໝົດ ທຳໂຕເປັນແກ້ວບໍ່ມີນ້ຳ ປະກາດສັດຈະແບບນີ້ ທຸກຄົນຕ້ອງຕັ້ງສັດຈະນະ. ຄ້າຍໆກັບວ່າເຮົາຈະໄປກຸງເທບນີ້ ມັນຕ້ອງຕັ້ງໃຈວ່າຈະໄປດຽວນີ້. ຄັນຕັ້ງວ່າຈະໄປດຽວນີ້ ມັນໄປແປັບດຽວເຖິງເລີຍ. ຄັນມັນບໍ່ຕັ້ງນີ້ ໂອ້ຍ ອີກລ້ານຊາດມັນກໍບໍ່ໄປ ບອກໃຫ້ ເພາະມັນບໍ່ໄດ້ຕັ້ງ. ເຂົ້າໃຈບໍ່? ນຶກເຖິງພາບພະພຸດທະເຈົ້າປະທັບຢູ່ຕໍ່ໜ້າເປັນລ້ານໆພະອົງ. ກາບພະພຸດທະເຈົ້າສາມຄັ້ງ ພະນົມມືມອງໜ້າພະພຸດທະເຈົ້າ ຂໍພະພຸດທະເຈົ້າທຸກພະອົງເປັນປະທານເປັນພະຍານດ້ວຍ. ນັບແຕ່ວິນາທີນີ້ເປັນຕົ້ນໄປ ລູກຈະໝັ່ນຟັງທຳມະນີ້ ຈະຟັງທຳມະພະອາຈານທີລະພາໄລນາມນີ້ ໃນຊ່ອງຢູທູບ ເຟສບຸກນີ້ ພົ້ນທຸກໄດ້ເພາະຮູ້ນີ້ ຈະຟັງຊຸມື້ ຟັງຈົນກວ່າຈະແຈ້ງໃນທຳ. ຈະຕື່ນຮູ້ຢູ່ພາຍໃນ ຈະບໍ່ໂງ່ຍຶດຄວາມຄິດນຶກ ອາລົມ ອາການຮູ້ ຈະເຫັນໃຫ້ໄດ້ວ່າມັນເປັນທຳມະຊາດ ບໍ່ແມ່ນເຮົາ ບໍ່ແມ່ນຂອງຂອງເຮົາ. ຈະບໍ່ເກີດອີກ ຊາດນີ້ຈະເປັນຊາດສຸດທ້າຍ. ເມື່ອແຈ້ງໃນທຳແລ້ວ ຈະບອກສອນລູກຫຼານຄົນຮູ້ຈັກທັງໝົດບົນໂລກໃບນີ້ ແລະກໍຈະແຜ່ອົງຄວາມຮູ້ນີ້ໃຫ້ກັບດວງຈິດທັງໝົດທົ່ວມະຫາອະນັນຕະຈັກກະວານ ຈະຮື້ໃຫ້ໝົດ ບໍ່ໃຫ້ມີດວງຈິດດວງໃດຕ້ອງເກີດອີກ. ຈະບອກສອນທຸກຄົນວ່າໃຫ້ຕື່ນຮູ້ຢູ່ພາຍໃນ ຢ່າໂງ່ຍຶດຄວາມຄິດນຶກ ອາລົມ ອາການຮູ້ເດັດຂາດ ເພາະນີ້ເປັນທຸກ ເປັນວັດຕະ ເປັນການເກີດ. ເຮົາຈະບໍ່ເກີດໂງ່ຍຶດໂງ່ທຸກອີກຕໍ່ໄປ. ສັດຈະນີ້ຈະບໍ່ມີວັນປ່ຽນ ຈົນກວ່າດວງຈິດດວງໃຈຈະພົ້ນຈາກວັດຕະ. ຖວາຍເປັນພຸດທະບູຊາແດ່ອົງພະສຳມາສຳພຸດທະເຈົ້າທຸກພະອົງ ສາທຸ. ໃຫ້ພວກເຮົາຕັ້ງສັດຈະແບບນີ້ກັບພະພຸດທະເຈົ້າ ແລ້ວເຮັດຕາມສັດຈະ ແຄ່ນັ້ນເອງ. ທ່ອງແບບນີ້ດຸໆ ບໍ່ຕ້ອງໄປສວດມົນແລ້ວເລີກ ໃຫ້ມາສວດບົດນີ້ ເປັນການສອນຈິດ. ຄັນເຮົາສວດບົດນີ້ຕະຫຼອດເວລານະ ມັນຈະມີກຳລັງໃຈເຕັມຈິດ ມັນຈະຕື່ນຮູ້ຢູ່ພາຍໃນເລີຍ ມັນຈະບໍ່ໂງ່ຍຶດສຽງນີ້ ມະໂນພາບ ອາລົມ ອາການຮູ້ນີ້ ມັນຈະບໍ່ຍຶດເລີຍ ມັນຈະຕື່ນຮູ້ເຕືອນເຈົ້າຂອງ. ນີ້ຄືການສອນໃຈເຈົ້າຂອງ ຮຽກວ່າການໂຍນິໂສ. ທ່ອງແບບນີ້ດຸໆ ບອກຕົວເອງດຸໆ ເຕືອນຕົວເອງດຸໆ ຕື່ນຮູ້ຢູ່ພາຍໃນດຸໆ ຟັງທຳມະພະອາຈານດຸໆ ຈົນກວ່າສຽງທຳມະພະອາຈານມັນຈະດັງຢູ່ໃນຈິດເຮົາຕະຫຼອດເວລາ. ເມື່ອດັງຢູ່ໃນຈິດຕະຫຼອດເວລາແລ້ວ ທີນີ້ລະມັນຈະເຂົ້າໃຈ ເຂົ້າໃຈ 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 ຈິດມັນຈະຈ່ອຢູ່ກັບສຽງພະອາຈານຢ່າງດຽວເລີຍ. ມັນຈະມີສຽງພະອາຈານເປັນສະລະນະ ຈິດມັນຈະເກາະຢູ່ກັບສຽງຕະຫຼອດ. ເມື່ອມີສຽງປາກົດໃຫ້ຮູ້ ຈິດມັນກໍຮູ້ຢູ່ກັບສຽງ ຈິດມັນກໍຕັ້ງໝັ້ນເປັນສະຕິ ເປັນສະມາທິ ເປັນປັນຍາ ເພາະມັນໄດ້ຮັບອົງປັນຍາຈາກສຽງນີ້. ພະອາຈານເວົ້າແຕ່ເລື່ອງອະນັດຕາ ຊີ້ລົງທີ່ຈິດ. ສຽງນີ້ເກີດຂຶ້ນມາຈາກຕົ້ນທາດ ເກີດຂຶ້ນມາຈາກຈິດ. ສຽງນີ້ມັນເປັນນາມທາດ ເປັນອາການກະເພື່ອມປຸງແຕ່ງ. ເຂົ້າໃຈບໍ່? ອາການທີ່ມັນກະເພື່ອມຈາກຄວາມວ່າງເປົ່າໃສໆ. ຈິດເຮົາເປັນຄວາມວ່າງເປົ່າໃສໆ ມີອາການທີ່ມັນກະເພື່ອມຢູ່ລອບນອກ ເປັນອາການທີ່ມັນກະເພື່ອມ ກະເພື່ອມ ກະເພື່ອມ. ຄວາມວ່າງເປົ່າໃສໆ ມັນກະເພື່ອມ ກະເພື່ອມເປັນສຽງ ກະເພື່ອມເປັນພາບ ກະເພື່ອມເປັນອາລົມ ກະເພື່ອມເປັນອາການຮັບຮູ້. ແຄ່ເຮົາເຫັນອາການນີ້ ມັນເປັນທຳມະຊາດທີ່ມັນຕ້ອງກະເພື່ອມແບບນີ້ລະ ມັນກະເພື່ອມແລ້ວກໍແລ້ວໄປ ກະເພື່ອມແລ້ວກໍແລ້ວໄປ ທຳມະຊາດນີ້ເຂົາເປັນຂອງເຂົາຢູ່ຈັ່ງຊີ້ ບໍ່ແມ່ນເຮົາ. ນີ້ຄືຜູ້ທີ່ເຈີສະລະນະ ຜູ້ທີ່ບໍ່ຄອນແຄນອອກຈາກຫຼັກທຳເລີຍ ຢູ່ກັບຫຼັກຂອງຈິດ ຕັ້ງໝັ້ນຢູ່ກັບຄວາມບໍ່ຍຶດໝັ້ນຖືໝັ້ນ ເອີ້ນວ່າມີນິບພານເປັນອາລົມ ຕັ້ງຢູ່ໃນຫຼັກແຫ່ງນິບພານເປັນອາລົມ ຄືການທີ່ວ່າງຢູ່ກັບການບໍ່ຍຶດຖືອາການໃດໆ. ເມື່ອຄວາມຮູ້ສຶກເຮົາມັນໄປຕັ້ງຢູ່ໃນຖານຂອງຈິດ ເປັນຖານທີ່ມັນວ່າງເປົ່າໃສໆເລີຍ ມັນຕັ້ງຢູ່ໃນຖານແຫ່ງຄວາມວ່າງເປົ່າໃສໆທີ່ບໍ່ຍຶດອີ່ຫຍັງ ແລ້ວມັນຈະເຫັນອາການທີ່ກະເພື່ອມປຸງແຕ່ງຢູ່ລອບນອກ ມັນຈະເຫັນວ່າອາການກະເພື່ອມນັ້ນ ເຂົາເປັນຂອງເຂົາຢູ່ຈັ່ງຊັ້ນ ສຽງທີ່ເວົ້າຢູ່ນີ້ມັນເປັນຂອງເຂົາຢູ່ຈັ່ງຊີ້ລະ ມະໂນພາບກໍເປັນຂອງເຂົາຢູ່ຈັ່ງຊີ້ລະ ອາລົມກໍເປັນຂອງເຂົາຢູ່ຈັ່ງຊີ້ລະ ອາການທີ່ຮູ້ຢູ່ນີ້ກໍເປັນຂອງເຂົາຢູ່ຈັ່ງຊີ້ລະ ອາການໝູ່ນີ້ເຂົາເປັນທຳມະຊາດທີ່ເຂົາກະເພື່ອມຂອງເຂົາຢູ່ຈັ່ງຊີ້ລະ ບໍ່ແມ່ນເຮົາ. ເມື່ອຈິດຊຶ່ງເປັນທາດວ່າງເປົ່າໃສບໍລິສຸດນີ້ ໄດ້ຕັ້ງຢູ່ໃນຖານແຫ່ງຕົວເອງແລ້ວ ບໍ່ໄປເກາະນາມທາດແລ້ວ ຈິດກໍເກີດຄວາມຮູ້ແຈ້ງຂຶ້ນມາວ່າ ອໍ ໄອ້ນາມທາດນີ້ ມັນເປັນແຄ່ອາການນີ້ ສຽງນີ້ມັນເປັນແຄ່ອາການນີ້ ອໍ ມະໂນພາບນີ້ມັນເປັນອາການນີ້ ອາລົມເປັນແຄ່ອາການນີ້ ອາການທີ່ຮູ້ຢູ່ນີ້ກໍເປັນອາການນີ້ ເອົ້າ ບໍ່ເຫັນມີຫຍັງເປັນເຮົາຈັກຢ່າງເລີຍນີ້. ເນຍ ມັນຈະເກີດຄວາມຮູ້ແຈ້ງເຂົ້າໃຈ ແລ້ວມັນຍອມຮັບ ຈິດມັນຈະຕີກັບມາຖາມເລີຍ ເອົ້າ ແລ້ວເຮົາຢູ່ໃສ? ມັນຈະເກີດຄວາມຮູ້ແຈ້ງຂຶ້ນມາດ້ວຍຕົວເອງວ່າມັນບໍ່ມີເຮົາ ແລ້ວມັນຂາສະບັ້ນຫຼຸດອອກຈາກກັນເລີຍ ໄຫ້ງາກໆ ແລ້ວມັນຈະຫຼຸດອອກ ມັນຈະເຫັນຊັດມາກວ່າຈິດຫຼຸດແລ້ວ ພົ້ນແລ້ວ ແຈ້ງແລ້ວ ຈິດຈະໃສສະຫວ່າງຈ້າຂຶ້ນມາໃນຂະນະນັ້ນ. ຄັນຄົນມີຍານທັດສະນະ ມັນຈະເຫັນຈິດໃສສະຫວ່າງຈ້າເລີຍ ແຕ່ຄັນບໍ່ມີຍານທັດສະນະ ຈະມີຄວາມຮູ້ສຶກວ່າມັນໂລ່ງ ມັນຈະເບົານ້ຳຕາໄຫຼ. ຜູ້ທີ່ບໍ່ມີຍານທັດສະນະຈະໃຊ້ຄວາມຮູ້ສຶກເອົາ ຈະເຫັນເຖິງຄວາມໂລ່ງເບົາ ວ່າງ ກືນໄປກັບທຸກສັບພະສິ່ງເລີຍ. ແຕ່ຄັນມີຍານທັດສະນະຈະເຫັນວ່າຈິດມັນໃສສະຫວ່າງມາກໆເລີຍລະ. ເນຍ ນີ້ຄືລັກສະນະຂອງຈິດທີ່ມີອົງປັນຍາແລ້ວ. ຈຳໄວ້ ສະລະນະຂອງເຮົາຄືຈິດ. ຮູບທາດ ນາມທາດ ບໍ່ແມ່ນສະລະນະ. ຢ່າໂງ່ຍຶດ. ຈິດພວກເຮົາສ້າງນາມທາດຂຶ້ນມານີ້ ເນຍ ພວກເຮົາສ້າງພາສາສົມມຸດນີ້ຂຶ້ນມານີ້ ເພື່ອມາໄວ້ໃຊ້ຊົ່ວຄາວ ບໍ່ແມ່ນຂອງໃຊ້ຊົ່ວໂຄດເດ້ ເປັນຂອງທີ່ມີໄວ້ໃຊ້ຊົ່ວຄາວແຄ່ນັ້ນເອງ. ຢ່າໂງ່ຍຶດ ຢ່າໂງ່ອາໄສ. ພວກເຮົາຕ້ອງຖິ້ມຂອງເກົ່າໃຫ້ໝົດ, ຄວາມຮູ້ທີ່ພວກເຮົາໄດ້ຮູ້ມາຖິ້ມໃຫ້ໝົດ. ພວກເຮົາສາມາດທີ່ຈະແຈ້ງໃນທຳ ບັນລຸທຳໄດ້ຕະຫຼອດເວລາ. ພວກເຮົານຶກພາບວ່າ ສົມມຸດວ່າມີຄົນມາຖາມ ມີຄົນມາຖາມວ່າ ມີຄົນມາຖາມພວກເຮົາວ່າ ເອ ສະຫຼຸບແລ້ວນີ້ເຮົາຕ້ອງໄປວັດບໍ່? ການໄປວັດເນຍ ອາຈານຈະຖາມຕໍ່ວ່າ ເຮົາໄປຕະຫຼາດບໍ່ລະ? ຄັນເຮົາໄປຕະຫຼາດເຮົາກໍໄປຕົວະ ໄປວັດກໍໄປຕົວະ ຈະໄປເຮັດຫຍັງວັດ? ໄປຖວາຍອາຫານໃຫ້ພະ ກໍໄປຖວາຍຕິ ບໍ່ເປັນຫຍັງ. ແຕ່ວ່າເຮົາຢ່າມາຍຶດວ່າການທີ່ເຮົາໄປນັ້ນມັນໄດ້ອີ່ຫຍັງ. ເຮົາແຄ່ຕ້ອງການທີ່ຈະທະນຸບຳລຸງພະສາສະໜາຊື່ໆ ບໍ່ໄດ້ຫວັງເອົາອີ່ຫຍັງທັງສິ້ນ ເຂົ້າໃຈບໍ່? ເຮົາໃຊ້ຊີວິດໄດ້ເປັນປົກກະຕິບົນໂລກໃບນີ້ ແຕ່ປະເດັນກໍຄືວ່າໃຫ້ເຮົາຮູ້ວ່າໂລກໃບນີ້ມັນເປັນຮູບທາດ ບໍ່ແມ່ນສະລະນະຂອງເຮົານະ. ທຸກສິ່ງທຸກຢ່າງທີ່ເຮົາເຫັນໄດ້ບົນໂລກໃບນີ້ ມັນເປັນຮູບທາດ. ທຸກສິ່ງທຸກຢ່າງທີ່ເຮົາຮູ້ໄດ້ໃນໂລກໃບນີ້ ທັງຕາ ຫູ ຈະມູກ ລີ້ນ ກາຍ ທີ່ເຮົາຮູ້ຢູ່ຕອນນີ້ ສິ່ງຖືກຮູ້ທັງຫຼາຍນີ້ ນີ້ເປັນຮູບທາດ. ໃຫ້ເຫັນ ໃຫ້ເຂົ້າໃຈ ມັນເປັນແຄ່ຮູບທາດ. ເຮົາບໍ່ແມ່ນຮູບທາດ ເຮົາບໍ່ໄດ້ເກີດມາເພື່ອມາຫຼົງຍຶດສິ່ງໃດໆບົນໂລກໃບນີ້. ມັນເປັນຂອງສັກແຕ່ວ່າໃຊ້ຊົ່ວຄາວ. ຮ່າງກາຍນີ້ກໍເປັນຂອງໃຊ້ຊົ່ວຄາວ ເປັນຮູບທາດ. ບ້ານຫຼັງນີ້ກໍເປັນຂອງໃຊ້ຊົ່ວຄາວ ເປັນຮູບທາດ. ໃຊ້ເພື່ອຈະໄດ້ລ້ຽງຮ່າງກາຍນີ້ ຈົນສຸດທ້າຍຮ່າງກາຍນີ້ພັງ ຈົບກັນ ບໍ່ເກີດ. ວັດຖຸທາດບົນໂລກໃບນີ້ ບໍ່ວ່າຈະເປັນລົດ ບໍ່ວ່າຈະເປັນຊັບສົມບັດ ນີ້ເປັນຮູບທາດທີ່ເຮົາມາອາໄສມັນ ເພື່ອໄວ້ລ້ຽງດູຮ່າງກາຍນີ້ແຄ່ນັ້ນເອງ ຊົ່ວຄາວ. ເຮົາຈະບໍ່ໂງ່ຍຶດໂງ່ທຸກກັບຮູບທາດ. ຕົງນີ້ພວກເຮົາຕ້ອງສອນຕົວເອງ ເອົາໃຫ້ມັນເຄລຍ. ເຂົ້າໃຈເນາະ? ຮ່າງກາຍນີ້ເປັນຂອງທີ່ເກີດມາຕ້ອງແກ່ ຕ້ອງເຈັບ ຕ້ອງແຕກສະຫຼາຍ. ມັນຕາຍແທ້ໆ ແຫຼະ ຮ່າງກາຍນີ້ມັນຢູ່ໄດ້ບໍ່ດົນດອກ. ເພາະงั้ນມັນເປັນແຄ່ຮູບທາດນະ. ເຮົາຄືຈິດນະ ຄືທາດວ່າງເປົ່າໃສໆນະ. ເຂົ້າໃຈໃຫ້ມັນໄດ້ນະ. ອາຈານອຸປະມາແລ້ວ ຄັນເຮົາລົບຮ່າງກາຍນີ້ຖິ້ມໄປ ລົບຄວາມຄິດນຶກ ອາລົມ ອາການຮູ້ ຊຶ່ງເປັນນາມທາດ ລົບຖິ້ມໄປ ມັນຈະເຫຼືອແຕ່ຈິດຢ່າງດຽວ. ເພາະงั้ນເຮົາມີໜ້າທີ່ແຄ່ຢ່າຍຶດນາມທາດ ຈົບເລີຍ. ທີນີ້ ເມື່ອເຮົາເຂົ້າໃຈວ່າຮູບທາດທັງຫຼາຍບົນໂລກໃບນີ້ ເຮົາຈະບໍ່ໂງ່ຍຶດອີກແລ້ວ. ທີນີ້ນາມທາດ ເຮົາສັງເກດຢູ່ພາຍໃນວ່າ ສຽງນີ້ມັນເວົ້າຂອງມັນເອງ, ມັນຈະຄິດນັ້ນຄິດນີ້, ມັນຄິດຂອງມັນເອງຢູ່ຕະຫຼອດເລີຍ ສຽງນີ້. ເຫັນໃຫ້ໄດ້ນະ ວ່າມັນເປັນທຳມະຊາດ, ມັນເປັນອາການຂອງນາມທາດທີ່ເປັນທຳມະຊາດທີ່ມັນຕ້ອງຄິດ. ຄ້າຍໆກັບເວລາເຮົາໂຍນຫີນລົງນ້ຳ ມັນຕ້ອງມີຄື້ນ, ທຳມະຊາດມັນເປັນຈັ່ງຊັ້ນ. ສຽງມັນເປັນທຳມະຊາດຈັ່ງຊັ້ນລະ. ທຳມະຊາດຂອງຄວາມຄິດທີ່ມັນຄິດເປັນສຽງເນີ້ຍ ມັນຕ້ອງຄິດຈັ່ງຊີ້ລະ, ເປັນສຽງຈັ່ງຊີ້ລະ. ມະໂນພາບມັນກໍນຶກຂຶ້ນມາຕາມ, ທຸກຄັ້ງທີ່ເຮົາຄິດ ມັນຈະມີພາບປາກົດຕາມ. ແລ້ວມັນຈະມີອາລົມຕາມດ້ວຍ. ເມື່ອມັນເປັນຕາມທີ່ເຮົາຄິດເຮົານຶກ ມັນຈະເກີດອາລົມພໍໃຈ. ເມື່ອມັນບໍ່ເປັນຕາມທີ່ເຮົາຄິດເຮົານຶກ ມັນຈະເກີດອາລົມບໍ່ພໍໃຈ. ມັນເປັນທຳມະຊາດທີ່ມັນຕ້ອງເປັນຈັ່ງຊີ້. ເຂົ້າໃຈໃຫ້ໄດ້, ສັງເກດດີໆ. ມັນບໍ່ມີເຮົາ. ຮູບທາດ ຫຼື ນາມທາດ ມັນບໍ່ແມ່ນເຮົາທັງສິ້ນນະ, ເປັນແຄ່ອາການ. ເຮົາຄືທາດວ່າງເປົ່າໃສບໍລິສຸດ, ເຮົາຄືຈິດ. ຕົງນີ້ເຂົ້າໃຈເນາະ? ອາການທີ່ຮັບຮູ້ຢູ່ຕອນນີ້ ເຮົາສັງເກດດີໆ ທີ່ຮູ້ຢູ່ນີ້ ມັນຮູ້ຂອງມັນເອງ. ເຫັນໄດ້ບໍ່? ມັນໄດ້ຍິນຂອງມັນເອງ. ມັນຮູ້ຂອງມັນເອງ, ຮູ້ເນີ້ຍ ມັນຫຼຽວເຫັນຂອງມັນເອງເນີ້ຍ, ມັນໄດ້ກິ່ນຂອງມັນເອງ, ຮັບຮູ້ລົດຊາດອີ່ຫຍັງ, ມັນຮູ້ຂອງມັນຢູ່ຕະຫຼອດເລີຍ. ມັນຮູ້ຂອງມັນເອງ. ເຂົ້າໃຈຕົງນີ້ໃຫ້ໄດ້, ມັນບໍ່ແມ່ນເຮົານະ, ມັນຮູ້ຂອງມັນເອງ. ເຮົາຢູ່ໃສ? ຖາມເຈົ້າຂອງເລື້ອຍໆ ໃຫ້ຈິດຕອບ. ຈິດຕອບວ່າມັນບໍ່ມີເຮົາເລີຍ, ແລ້ວນ້ຳຕາໄຫຼໄຫ້ງາກໆ ໂພງ ຫຼຸດອອກຈາກຄວາມເປັນຄົນໄດ້ຈົບ. ເພາະຮູບທາດນາມທາດ ມັນບໍ່ແມ່ນສະລະນະທີ່ແທ້ຈິງ. ເຮົາໄປປະຕິບັດ, ເອົາຮ່າງກາຍໄປປະຕິບັດ, ໄປຍ່າງ, ໂອ້ຍ ພວກເຮົາຈະເຫັນວ່າມັນໂຄດໂງ່ເລີຍ. ນັ້ນຄືການຫຼິ້ນຢູ່ກັບຮູບທາດ, ໄປຍ່າງໄປນັ່ງ, ນັ້ນຄືການຫຼິ້ນກັບຮູບທາດນະ. ແລ້ວຄັນເຮົາໄປອ່ານຕຳລາ ຈຳພະໄຕປິດົກ, ນີ້ຄືການຫຼິ້ນກັບນາມທາດນະ. ຫຼືເຮົາຈະພິຈາລະນາຢູ່ກັບຄວາມສະຫງົບນັ້ນ, ຢູ່ກັບອາລົມສະຫງົບແຫ່ງການທຳສະມາທິ, ຢູ່ກັບການຕັ້ງໝັ້ນ, ຢູ່ກັບຄວາມບໍ່ຄິດບໍ່ນຶກນັ້ນ, ນັ້ນຄືນາມທາດ. ການປະຕິບັດ ພວກເຮົາຈຳໄວ້ວ່າ ມັນຈະຕ້ອງເຫັນຄວາມຈິງ, ຄືມັນຕ້ອງເຫັນອະນັດຕາ. ມັນຈະຕ້ອງເຫັນໃຫ້ໄດ້ວ່າຮູບທາດນາມທາດບໍ່ແມ່ນເຮົາ, ມັນຕ້ອງເຫັນ. ຄັນບໍ່ເຫັນ, ນັ້ນເປັນອະວິຊຊາທັງສິ້ນ. ນັ້ນເປັນຄວາມຫຼົງທັງສິ້ນ. ເຮົາຈະຍ່າງເກັ່ງປານໃດກໍຕາມ, ເອົາຮູບທາດໄປຍ່າງເກັ່ງປານໃດກໍຕາມ, ເຮົາຈະນັ່ງສະມາທິຫຼິ້ນກັບນາມທາດເກັ່ງປານໃດກໍຊ່າງນະ, ຕາບໃດກໍຕາມທີ່ທ່ານໄດ້ເກີດປັນຍາແຈ້ງຂຶ້ນມາວ່າ ມັນບໍ່ມີຫຍັງເປັນເຮົາເລີຍ. ສຽງນີ້ບໍ່ແມ່ນເຮົາ, ມະໂນພາບບໍ່ແມ່ນເຮົາ, ອາລົມບໍ່ແມ່ນເຮົາ, ອາການຮູ້ຢູ່ນີ້ບໍ່ແມ່ນເຮົາ, ສະມາທິກໍບໍ່ແມ່ນເຮົາດ້ວຍ, ບໍ່ມີອາການໃດໆເປັນເຮົາສັກຢ່າງ, ຮູບທາດນາມທາດບໍ່ແມ່ນເຮົາເລີຍ. ຄັນຕາບໃດກໍຕາມທີ່ຍັງບໍ່ປິ່ງເຂົ້າໃຈຄວາມຮູ້ສຶກນີ້, ຄວາມຮູ້ນີ້ ທັນໄດ້ເຂົ້າໃຈນະ, ນັ້ນເປັນອະວິຊຊາທັງສິ້ນ. ເຮົາຈະຍ່າງໝົດປີໝົດຊາດ ມັນກໍບັນລຸທຳບໍ່ໄດ້. ເຮົາຈະນັ່ງສະມາທິໝົດປີໝົດຊາດ ເຮົາກໍບັນລຸທຳບໍ່ໄດ້.